ເຂດອຳເພີສຸວັນຄູຫາແມ່ນບໍ່ພໍ່? ກໍຍາກໃຫ້ ເຂດອຳເພີສຸວັນຄູຫາເດີຈ້າເດີ ເອີຍ ຈັງຫວັດສຸວັນຄູຫາ ອຳເພີບໍ່? ຫຼົງໜ້າຫຼົງຫຼັງລະ ຈັງຫວັດໜອງບົວ ອຳເພີສຸວັນຄູຫາກໍຖືກແລ້ວເນາະ. ເວົ້າໄປເວົ້າມາກໍຕຳໜ້າຕຳຫຼັງ ຕຳຊ້າຍຕຳຂວາ. ອີກ 300 ເມດ ລ້ຽວຊ້າຍ. ລ້ຽວຊ້າຍ ແລ້ວລ້ຽວຂວາ. ພໍກິນເບິດສອງອັນ ອີ່ມທັງມັງ ອີ່ມເລີຍ ກິນເຂົ້າບໍ່ໄດ້ເດ້ບັດນີ້ເນາະ ບໍ່ໄດ້ຈອດເດ້ບັດນີ້ ກິນອີ່ມແລ້ວ. ເອີ ອີ່ມໄປຫັ້ນນະ ອີ່ມແລ້ວ ເອີ ຈອດແລ້ວ ລ້ຽວຂວາ. ແມ່ນີ້ໄປກິນໄດ້ຫຼາຍແລ້ວນະ ອັນດຽວກໍອີ່ມແລ້ວແມ່. ເອົາໄວ້ນີ້ບັດນີ້ ເອົາລົງໄວ້ທາງຫຼັງກ່ອນ ທາງຫຼັງເລີຍ ຫິວບັດໃດຊິໄດ້ກິນບັດນັ້ນເນາະເນາະ ໄວ້ຫຼັງເລີຍ ເບາະແມ່. ອີກ 400 ເມດ ລ້ຽວຊ້າຍ. ຄຳຮອດຂາເຮົາກັບອອກໄປ ຄຳເຂົາບໍ່ທັນເລືອກຊື້ໃໝ່ເນາະ ເມືອບ້ານ ໃສ່ຕູ້ໄວ້ໃຫ້ອຸ່ນກິນ. ບໍ່ເລີກດອກ ເຮົາຍັງກັບຄຳມັນ ກັບເວັນໆຢູ່ ໄປນັ່ງເຮັດ ຖ້າຝົນຕົກບໍ່ເຊົາກໍບໍ່ໄດ້ລ້າງແລ້ວ ໄປໄຫວ້ແລ້ວ ແລ້ວກໍມາ. ເອີ ເອົາຮົ່ມຢູ່ໃນລົດ ເອົາລົງເບິດແລ້ວ ເອົາລົງແລ້ວໝົດ ຝັ່ງນີ້ມັນເຕັມ ເອົາລົງແລ້ວນະ ເດ້ ດາກມັນ ຍັງຢູ່ບໍ່? ດອກຄູນເຮົາໄປເກັບເອົາຢູ່ໃສ? ຢູ່ນຳບ້ານກໍໄດ້ລະເນາະ ດອກໄມ້ເນາະ ເອີ ຂາຍໃຫ້ລາວຫັ້ນເດ້ ເອີ ຄືກະຊິທຽນກັບອັນນັ້ນໄປເນາະ ຖ້າຝົນຕົກຊິຍັງບໍ່ໄດ້ລະເນາະ ລາຄາຊ່ວງເດືອນເກົ້າ ຊື້ທຽນໄປວາງ ດອກໄມ້ໄປວາງກໍພໍ ເອີ ຝົນຕົກນີ້ຍັງບໍ່ໄດ້ລ້າງ. ທາງນີ້ເພິ່ນຂາຍ ເຂົາເຈົ້າຂາຍພວງມາໄລສົດ ກໍຊື້ພວງມາໄລສົດໄປຈັກສອງພວງຕິ. ສົມນ້ຳແມ່ປ້າ ສົມນ້ຳປູ່ໝວຍກໍມາເທົ່ານັ້ນລະຕິ. 400 ເມດ ລ້ຽວຊ້າຍ. ລ້ຽວຊ້າຍ. ຂັບຕໍ່ໄປອີກ 10 ກິໂລເມດ. ເຮືອນເຮົາໄດ້ຝົນຕົກຢູ່ຄັກເນາະ. ເອີ ເຮືອນເຮົາແລ້ວຄັກ ມັນບໍ່ໄດ້ປຽກເນາະ. ເອີ ມີແຕ່ແຫ້ງໆເບິດເນາະ. ຢູ່ບ້ານເນາະ ປຽກແຕ່ທາງໜ້າໜ້ອຍດຽວ. ຢູ່ສະບາຍແລ້ວ ເຮັດເບິດເງິນຕັ້ງລ້ານກວ່າແລ້ວ ຍັງບໍ່ທັນໄດ້ແລ້ວຢູ່ ເບິດລ້ານສາມຍັງບໍ່ແລ້ວຢູ່ ເພິ່ນເອົາໂລດ. ຄົນເຂົາກໍຊິຄິດຢູ່ແລ້ວ ໄດ້ເງິນມາຕັ້ງຫຼາຍ ຄືບໍ່ເຮັດ ຊື້ໄຮ່ຊື້ນາຊື້ສວນຢາງ ຊຸມນີ້ ໃຫ້ຄົນຈີນ ໂອ້ຍ ໃຫ້ຄົນຈີນ ຕົວເຂົາເກັບເງິນມາເຮັດເຮືອນໄດ້ບັດນີ້. ເອີ ເປັນຫຍັງ ຈັກຍາມໃດ ເຮົານະ ພໍລູກນ້ອງຄືທ່ານນະ ເຮົານະເຮັດເດ້. ເອີ ກໍພໍຈັ່ງຊັ້ນ ພໍຊີ້ແຫຼະ ເຮົາວາສະໜາເຮົາໄດ້ສ່ຳນີ້ເນາະ. ວາສະໜາເຮົາເວົ້ານຳຄົນບໍ່ໄດ້ ເຮັດນຳຄົນບໍ່ຂຶ້ນເດ້. ບັດນີ້ ອັນ ວັດສອງ ຄຳເຮັດເອງໄດ້ ແມ່ກໍຊິຊື້ຢູ່ ອັນນີ້ ຫົວໜ້າທີມບໍ່ເປັນຫັ້ນນາ. ໂອເຄ. ຄຳຫົວໜ້າທີມບໍ່ເປັນກໍເບິດເທົ່ານັ້ນແຫຼະ ເຈົ້າຂອງນັ້ນແຮງແລ້ວພ້ອມ. ຊື້ມາຖິ້ມຊື່ ສຳພະໄດ້. ບັດນີ້ເຈົ້າຂອງກໍຢູ່ລຳບາກເດ້ບັດນີ້ ເພາະວ່າເຈົ້າຂອງບໍ່ມີເງິນຫຼາຍເດ້ເນາະ ເຈົ້າຂອງມີເງິນສະເພາະຊື່. ບໍ່ໄດ້ຫຼາຍ ບໍ່ໄດ້ເສດຖີເງິນເດືອນເນາະ. ເງິນເດືອນພໍຢູ່ ພໍເຮັດຢູ່ ຊື້ຢູ່ເນາະ. ຢາກບໍ່ໄດ້ກໍຍັງໄດ້ທີ່ໄດ້ເນາະ. ເອີ. ເອີ ກັບລູກເອົາມາຊື້ນະ ແມ່ຊິຊື້ຢູ່. ເຂົ້າໜຸ່ມເນາະ. ບໍ່ວ່າເຂົ້າໜຸ່ມຢ່າງດຽວນະ ແລ້ວໄອ້ເຮືອນເຂົາກໍມີຢູ່ແລ້ວຫັ້ນນະ ພໍ ແຄ່ຫາເງິນມາຊື້ຊື່ໆ. ແມ່ຍັງຄິດວ່າ ສາທຸ ເປັນຈັ່ງບຸນ ຄຳລູກເວົ້າໄດ້ໃຈກະ ເງິນຄ່າສິນສອດມັນນີ້ ແມ່ກໍຊິຈັດງານໃຫ້ເຂົາລຽບຮ້ອຍ ແມ່ກໍຊິຊື້ໄວ້ເດ້ ແມ່ຢ້ານມັນເບິດເນາະພໍ່ເນາະ. ມັນບໍ່ພໍກໍຊິຈົກເງິນເຈົ້າຂອງໃສ່ເອົາ ແມ່ນບໍ່ພໍ່? ເພາະວ່າຄືແມ່ບອກ. ແມ່ນ. ລ້ານໜຶ່ງກໍຊິບໍ່ໄດ້ຢູ່ບໍ່ 10 ໄຮ່ເນາະ. ໄປແລ້ວ. ຕະຫຼາດສົດໃຕ້ໆ ສວນເນາະ. ສູງບໍ່? ສູງເດ້. ມາຕະກີ້ ຕອນໄດ້ພໍ່ໃໝ່ໆ ມັນບໍ່ໄດ້ສູງປານນີ້ເນາະ. ສາຍຫັກສອກ. ຣີສອດທີ່ເຂົາໂພສວ່າ ອັນຢູ່ສຸວັນນີ້ກໍເປັນຕາຢູ່ຢູ່ເດ້ ຣີສອດແຖວນີ້ ຂ້າງໂຮງບານ. ໄປຕໍ່ອີກ 1.5 ກິໂລເມດ. ເທດສະບານຕຳບົນບຸນທັນ. ເທດສະບານຕຳບົນບຸນທັນ ສະຖານີ ບຂສ ໄປໝົດແລ້ວເນາະ ຮອບເຊົ້າ. ໄປໝົດແລ້ວນະ ຮອບເຊົ້າ. ຕັບ 407 ນີ້ເນາະ ຈອດນີ້ເນາະ. ກ່ອນຕິ. ໄປແລ້ວ ຮອບເຊົ້າໄປແລ້ວ ຮອບແລງ ມີສອງຮອບ ຮອບເຊົ້າ ຮອບແລງ. ຕະຫຼາດນັດແຖວໜ້າ ຕະຫຼາດນັດອັນນີ້ ແມ່ຂໍໄປຊື້ກາງເກງຂາຍາວເດີ ກາງເກງຮ້ານນີ້ ແມ່ຂໍເງິນໄປຊື້ກາງເກງຂາຍາວເດີ. ເຫັນແລ້ວບໍ່ ເຫັນໄວ້ແລ້ວ. ເອົ້າ ຮ້ານນີ້ແມ່. ແຕ່ວ່າເຫັນໄວ້ແລ້ວວ່າຂາຍາວ. ເອີ ເຫັນໄວ້ແລ້ວ ຊົງງາມຢູ່. ອີກ 500 ເມດ ລ້ຽວຂວາ. ເຂົາມີຫຼາຍຊົງ ຊົງຂາກະບອກ ຊົງຂາບານ ຊົງຂາຕົງ ມີເບິດ. ແມ່ຊິເອົາຊົງຂາຕົງ. ໂອ້ ໂຕໃຫຍ່ປານນີ້ບໍ່ຕິ? ຈ້າ. ທວງ ທວງເຂົາ. ເອີ ກໍທວງແລ້ວເນາະ ແມ່ບໍ່ຄິດວ່າມັນຊິໃຫຍ່ເນາະ. ຄັບ ບັດໃສ່ມາຂະໜາດນີ້ກໍ ໂຕນີ້ແຫຼະຈ້າ ຕິເຂົາວ່າ. ຂັບຕໍ່ໄປອີກ 9 ກິໂລເມດ. ຄົນຫຼາຍລະ ສ້ອມໃຫຍ່ເລີຍ. ເລີດໄປໜ້າເນາະ ມັນຊັບຊ້ອນໄປໜ້າເນາະ ຄົນເຮົາເນາະ. ບໍ່ແລ້ວ ມີແຕ່ລຸງ. ແຕ່ກີ້ແຖວນີ້ຊິມີຫຍັງ ປ່າດົງດິບເພິ່ນຫັ້ນ. ມັນແລ່ນເລັວປານໃດ. ອ້າວ ເຂົາເຈົ້າຖິ້ມເນາະ. ໂອ້ຍ ຖິ້ມກໍຖິ້ມໂລດ ຝົນຕົກ ເປີດເຂົ້າໄປອອກໄປ ຝົນ. ເຈົ້າຖິ່ນເຂົາບໍ່ຢ້ານລະ ແຜງໂຊລາເຊວເດ້ເນາະ ແຖວນີ້ເນາະ. ໄຟແຜງໂຊລາເຊວ. ໄຟທາງແຜງໂຊລາເຊວ. ຂອງເຮົາ ອັນ ພໍຊິເອີ້ນຊ່າງມາຕິດໃຫ້ຕິ ເຮືອນແລ້ວຮຽບຮ້ອຍກ່ອນຕິ. ຕິດເອົາເອງນະ ແຕ່ວ່າຊິຊື້ເປັນຊຸດຂອງເຂົາຮຽບຮ້ອຍມາ ທຳເຮັດບໍ່ຍາກ ເຂົາວ່າຕິດໄດ້ ເອົາມານະ. ໄປຢາກ ເຂົາຢາກເຮັດເອົາເອງຕິ ເອົາ ເຂົາບໍ່ໃຫ້ເຂົາເປັນຫຼັງຄາ ຢຽບຫຼັງຄາພໍ່ນະ. ເອີ ທີ່ບັນຫາທີ່ພໍ່ຄິດຢູ່ຊຸມື້ ບັນຫານັ້ນຕິ. ເອີ ຄັນເຮົາຂຶ້ນ ເຮົາເກັບງານໄດ້ເນາະ ເຮົາລະວັງເນາະ ເຮົານີ້ມັນບໍ່ລະວັງ ຄົນອື່ນຢຽບບຸກໝົດແລ້ວເນາະ. ຄືເປີດງານນີ້ອັນດັບແລກຕໍ່ນ້ຳກ່ອນແມ່ນບໍ່? ໄປຕາກນ້ຳກ່ອນ. ຕໍ່ນ້ຳຮຽບຮ້ອຍ ເດີນນ້ຳຮຽບຮ້ອຍແລ້ວກໍຄ່ອຍເທພື້ນ ແມ່ນບໍ່? ເທພື້ນປັງກ່ອນຕິ. ເອີ ເທພື້ນແລ້ວຄ່ອຍຊິຍ້າຍອັນໄຟແມ່ນບໍ່ບາດນີ້? ຍ້າຍໝໍ້ໄຟແມ່ນບໍ່? ເອີຍ ຍ້າຍເນັດ ຍ້າຍອັນກ້ອງແມ່ນບໍ່? ວັດສາຍກ່ອນ ວັດສາຍແລ້ວສັ່ງສາຍຖ້າເລີຍ ເທພື້ນມາສັ່ງສາຍຖ້າເລີຍ. ເອີ ເພາະວ່າມາຮອດໄດ້ດຽວໂລດ. ແລ້ວກໍຄ່ອຍລົງກຸງເທບຕິ. ລົງກຸງເທບກັບຄືນມາແລ້ວຄ່ອຍມາ ວ່າກັນຊິເຮັດເທິງໆ ເອົາວ່າກັນ ປູ ໂອ້ ປູພື້ນກ່ອນເນາະ. ປູພື້ນອັນຫ້ອງ ອັນຫ້ອງລະຄົວກ່ອນເນາະ. ເຮັດຄົວກ່ອນ. ໂອ້ ປູພື້ນຫ້ອງຄົວ ເທິງໆ ນະ ເທິງໆ ນະ ຄຳຊ່າງເຂົາວ່າໃສ່ໄດ້ກໍໃຫ້ຊ່າງເຂົາໃສ່ໃຫ້ໄປເລີຍແມ່ນບໍ່? ເອີ ເຮົາງານຫຼາຍເດ້ ເຮົາເກັບງານເຮົາ ເມື່ອຍກ່ອນລະຕິ. ເອີ ລົງລົດນີ້ຈັກຊິແລ້ວບໍ່ແລ້ວຕິ ລົງລົດນີ້. ແລ້ວຢູ່ ໃຫ້ແລ້ວ. ເມື່ອຍກໍພັກໄວ້ກ່ອນຕິພໍ່. ເຮັດໄປເລື້ອຍໆ ພັກກໍຢຸດໄປຈັກສອງສາມມື້ກໍເຮັດ. ເອີ ມື້ສອງມື້ກໍເຮັດອີກນະ ພັກ ທຳເມື່ອຍກໍ ກໍຈັ່ງວ່າ ຢຸດໄວ້ ມາງານເຮົາເນາະ ໂອ້ຍ ເມື່ອຍແຮງ ມື້ນີ້ເຊົາເຮັດ ພັກແຕ່ມື້ສອງມື້ກ່ອນກໍເຮັດຕໍ່ອີກ ແລ້ວສອງເທື່ອຫັ້ນ ສອງເທື່ອແລ້ວວະ ລົງລົດນະຕິ. ເອີ ກະເບື້ອງມັນຕັດຕອນໄດ້ເນາະ. ມັນແນວອື່ນເນາະ. ໂອ້ ຕັດຕອນກໍຍາກຢູ່ເດີ ລົດເຈົ້າຂອງຈອດຢູ່. ເອົ້າ ກໍຕັດຕອນຊ່ວງເຂົາຈອດຈັກເຄິ່ງອອກນັ້ນນະ ປູເທື່ອເຄິ່ງກໍໄດ້. ປູເທື່ອລະຝ່າຍ. ເອີ 2 ຄັນພຸ້ນເດ້ ຍາກ ສອງຄັນຈອດຕໍ່ດາກຜິດໄດ້ແມ່ນ ແຕ່ວ່າເວົ້າພື້ນ ເວົ້າພື້ນມັນຂົນອອກຂົນເຂົ້າຍາກ ຈອດຕໍ່ດາກສະບາຍໄດ້ຫຼາຍ ລົດເຮົາ ບໍ່ເບິ່ງແລ້ວ. ໂອ້ ບັກຢັນມັນຢາກໄດ້ຢູ່ປະຕູກະຈົກຕິ ມັນນັ້ນປະຕູສອງບານຄືຂອງເຮົາຢູ່ ແຕ່ວ່າມັນເປັນປະຕູໄມ້ຫັ້ນນະ ຄືຂອງແມວກົບເນາະ ມັນເລີຍຢາກໄດ້ປະຕູກະຈົກ ມັນລະຄິດວ່າ ມັນກໍຊິຄິດຄືກັນກັບຄົນບ້ານນອກເຮົາເນາະ ຄິດຢ້ານວ່າເຂົາເຮັດແຕກເຮັດຫຍັງຫັ້ນນະ ຍາມເຈົ້າຂອງບໍ່ຢູ່ຫັ້ນນະ ແມ່ລະວ່າຂອງເອື້ອຍສອງຊັ້ນເດ້ລະຫາ ວ່າຊັ້ນ ມັນ ໂອ້ ບໍ່ ໂອ້ຍ ຄັນແບບນີ້ກໍຊິໄດ້ຢູ່ຫັ້ນແຫຼ້ວ ວ່າຊັ້ນ ມັນເປັນປະຕູມ້ວນເຫຼັກຂ້າງນອກ. ຊິຄິດລູກມັນຜູ້ຍິງເນາະ ທາງໂຊນນີ້ ທາງບໍ່ດີຄືທາງບ້ານເຮົາເນາະ ຈັ່ງໃດຍັງວ່າຊັ້ນ ຕາດຫຼາຍໂພດ ໂອ້ ລົດບັນທຸກຫຼາຍ ບ້ານເຮົາຄັນຢຽບເນາະ ຕາດບໍ່ຫຼາຍ ບ້ານດົງບັງ ອຳເພີດົງບັງ ບ້ານດົງບັງ ແມ່ນບໍ່? ຈັກແລ້ວ ຕາຍ ບ້ານນັ້ນ ບ້ານບັກຍຸດ ບ້ານເມຍບັກຍຸດ ອັນບ້ານອີ່ຫຍັງເກາະ ບ້ານດົງບັງເກາະ ບໍ່ ບ້ານ ບ້ານນາ ບ້ານເຊີນ ບ້ານເຊີນບໍ່? ບ້ານເຊີນ ບ້ານເຊີນ ໂອ້ ບ້ານເຊີນພຸ້ນແຫຼະ ບ້ານເຊີນກັບບ້ານຍາຍຍິກພຸ້ນຕົວະ ບໍ່ແມ່ນເດີ ທາງໃດລະ? ເອົ້າ ກະແຍກອັນ ເນາະ ແຍກບ້ານນ້ອຍໆຫັ້ນເດ ຈັກບ້ານນ້ອຍບ້ານໃຫຍ່ດອກ ວ່າທາງນ້ອຍໆຫັ້ນນາ ທາງແຍກເຂົ້າໄປນ້ອຍໆຫັ້ນນາ ໂຮງຮຽນບ້ານຫຍັງ? ບ້ານໂມງ ບ້ານນາໂມງ ນາໂມງດົງບັງ ດົງບັງເນາະ ນາໂມງດົງບັງ ກ່ອນຊິໄປບ້ານທ່ານນະ ມັນມີແຍກບ້ານເຊີນຢູ່ ໂອ້ ແຍກທາງພີ້ເນາະ ກໍເລີຍແຍກທາງພຸ້ນລະ ທາງພີ້ເຫລອ? ຈຳໄດ້ຄືບໍ່ ໄປຫຼາຍປີແລ້ວ ແມ່ເຫັນແຕ່ປ້າຍມັນ ແມ່ບໍ່ເຫັນ ໄດ້ເຄີຍເຫັນດອກປ້າຍ ຈຳບໍ່ໄດ້ ປ້າຍມັນ ຕຳບົນບ້ານໂຄກ ແມ່ຍິກໆແລ້ວ ມາບ້ານລາວ ລາວບໍ່ເຄີຍຂີ່ລົດຈັກເທື່ອ ລາວຍ່າງຕະຫຼອດ ເອົາ ອັນຕູ້ນ້ອງລາວກັບແມ່ລາວກໍຍັງຍ່າງເນາະ ໃສ່ລົດຖີບຍ່າງຢ່າງດຽວເນາະ ຍາມມາຫາແມ່ຍາຍຍິກກະຊຸກກັນມາ ຍາມກັບກະຊຸກກັນກັບຈັ່ງຊີ້ນະ ລ້ຽງແມ່ດີເດ້ເນາະ ຄົນພິການນີ້ເນາະ ເລີ່ມແຈ້ງແລ້ວ ຂ້າງໜ້າເນາະ ແຕ່ວ່າໂຕກໍຮອດບໍ່ທັນດອກ ແຈ້ງ ແຈ້ງຕ່າງໆລະ ໂອ້ ເພິ່ນນັ້ນບໍ່ຢາກໄປຫາອ້າຍນະ ລູກສາວເຮົາ ເພິ່ນບໍ່ຢາກໄປຫາອ້າຍດຸນະ ເຂົາຈົ່ມໃຫ້ເພິ່ນຕິ ຈົ່ມຫຍັງ? ອັນ ເຂົາກໍບໍ່ເຊີງວ່າຈົ່ມດອກ ເຂົາວ່າ ທິບ ທຳໄມໄມ່ທຳຢ່າງນັ້ນ ທິບ ທຳໄມໄມ່ທຳຢ່າງນີ້ ໜູເລີຍລຳຄານ ໜູເລີຍໄມ່ຢາກໄປ ອອກປາກແລ້ວ ເຂົາເຮັດ ເຂົາເຮັດອັນນີ້ ທິບ ທຳໄມໄມ່ໄປທຳງານນູ້ນ ທິບ ທຳໄມໄມ່ໄປທຳງານນີ້ຫັ້ນນະ. ທິບ ທຳໄມໄມ່ສະໝັກແອ ຈັ່ງຊັ້ນຈັ່ງຊີ້ຫັ້ນນະ. ມັນບໍ່ຊອບ. ໂອ້ ອັນ ກໍເພິ່ນຊິໄປສະໝັກແອ ບັດນີ້ອັນ ຜູ້ບ່າວບອກວ່າ ຖ້າໄດ້ກໍດີ ກໍຍັງຊິບໍ່ທັນໄດ້ແຕ່ງງານກັນຫັ້ນນະ ກໍໃຫ້ໄປກັນກ່ອນຫັ້ນນະ ຖ້າໄດ້ນະ ສົມມຸດວ່າໄດ້ໃນຊ່ວງທີ່ບໍ່ທັນໄດ້ແຕ່ງຫັ້ນນະ ຖ້າແມ່ນແຕ່ງແລ້ວກໍໄດ້ກໍໄປຫັ້ນນະ. ມັນໄດ້ປິດບໍ່ຄລິບ? ບໍ່. ມັນປິດ.